ອີຫຍັງບາດ ຊິພາກັນໄປໃສບາດນີ້ນະ? ພາໄປຮຽນຄູ. ບາຍດີປ້າລຸງກ່ອນລູກ ນ້ອງວິ ນ້ອງວິວ. ສະບາຍດີປ້າລຸງ. ພົບກັບນ້ອງວິວຕີ້ແຖວຮຽນອີກແລ້ວປ້າລຸງເອີຍເນາະ. ປ້າ ພີ່ນ້ອງເອີຍ ເປີດພາບອອກມາມື້ນີ້ກໍຍັງຢູ່ກັບສາວນ້ອຍສອງຄົນນີ້ຄືເກົ່າ ນ້ອງບິວຕີ້ແຂວຮຽນ ນ້ອງວິລາວັນເນາະພີ່ນ້ອງເນາະ. ແຕ່ລະມື້ແຕ່ລະເວັນພີ່ນ້ອງເອີຍ ມີແຕ່ພາກັນຂີ່ລົດຖີບໄປຫາຫຼິ້ນ ຂີ່ໄປຫັ້ນຂີ່ໄປນີ້ຢູ່ລູກເອີຍ. ເບິ່ງແດ່ ຝົນຕົກມັນແຮ່ງເປື້ອນນະ. ຫຍັງລູກ? ໄປໃສລູກ? ຂີ່ໄປກັບເອື້ອຍພີ້. ດຽວແມ່ຊິຍ່າງໄປນຳຫຼັງດອກແມ່ນະ ເດີ ໄປຖ້າແມ່. ໄປນຳລູກ ໄປນຳເອື້ອຍ ຂຶ້ນຂີ່ລົດນຳເອື້ອຍພີ້ລູກ. ດຽວແມ່ຊິຍ່າງໄປນຳຫຼັງລູກເດີ ໄປຖ້າເຮືອນເອື້ອຍປູເດີນາງເດີ. ໄປແລ້ວ ສອງເອື້ອຍນ້ອງເພິ່ນຕ້ອງແລ່ງຕ້ອງແລ່ງ ຂີ່ແຕ່ລົດຖີບຫຼິ້ນເບິດມື້. ມື້ວານນີ້ກໍຂີ່ໄປນາຍ່າຜູ້ສອງຄົນ ທາງເດ້ເປື້ອນກໍເປື້ອນ. ເອົາເດີ ປັ່ນເຂົ້າຕີນເດີ ບາຍບາຍ. ເທີ ດຽວພໍ້ກັນຢູ່ພຸ້ນເດີ. ເອົາ ພີ່ນ້ອງເນາະ ນ້ອງວິກັບນ້ອງວິວເພິ່ນກໍໄປເຮືອນເອື້ອຍແຕ່ງກ່ອນແລ້ວເນາະພີ່ນ້ອງເນາະ. ດຽວແມ່ນ້ອງວິກໍຊິໄດ້ໄປນຳຫຼັງເນາະພີ່ນ້ອງເນາະ ແຕ່ລະມື້. ອີຕິ ເນາະ ເນາະ ແກ້ວ ຫຍັງ ຕອນສຳພາດອັນນັ້ນມີແຕ່ຄົນໄປ ຕອນນີ້ຍັງເວົ້າເລື່ອງຜູ້ບ່າວ ເວົ້າເລື່ອງຜູ້ບ່າວ. ໂອ້ຍເນາະ ເວົ້າເລື່ອງຜູ້ບ່າວ ແຕ່ກີ້ມີຜູ້ບ່າວມາຈີບ ອ້າວ ເສຍດາຍບັດນີ້ ບໍ່ວິວ ບໍ່ມີແລ້ວ ນີ້ເປັນສາວ ເຖົ້າແລ້ວ ເຖົ້າແລ້ວ ບໍ່ມີໃຜແລ້ວບັດນີ້ ເຖົ້າແລ້ວ ເບິດສິດ ຜູ້ບ່າວສ່ຳນ້ອຍກໍດິນໂຕ ຜູ້ບ່າວເຖົ້າກໍບໍ່ມາສົນ ເພາະວ່າເບິດເວລາແລ້ວ ເຂົາຕ້ອງໄປເອົາໄອ້ຄົນອັນນ້ອຍກວ່ານີ້ແມ່ນບໍ່? ແມ່ ແມ່ບໍ່ຢາກມາ. ວ້າວ ຈະມາຄ່ຳແລ້ວ ຈະມາຊວນກັນໄປນານີ້ ຫື? ໄປ ເຫັນວ່າເພິ່ນອັດຄລິບຢູ່ນັ້ນ. ແມ່ ແມ່ບໍ່ມາຢາກນຳລູກເນາະ. ໄປ ໄປ ໃສ່ຕູ້ເຢັນນະ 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 ອະລ່ອຍບໍ່? ແຂງນະ ແຂງ ແຂງ ໃສ່ຕູ້ເຢັນນະ ແຂງເນາະ. ອຸ້ມ ນ້ອງອຸ້ມທຳງານອະໄລນະ ກ່ຽວກັບອະໄລເນີ້ຍ? ໂຮງບານຍັນທີຄ່ະ ໂຮງບານຍັນທີ ຄືອະໄລຍັນທີ? ຄືຄວາມສວຍເຫລອ? ເອີ ຄວາມສວຍ. ໂອ້ ເປັນພະຍາບານ ເປັນພະຍາບານເລີຍ. ຮູ້ຈັກໄໝ? ຮູ້ຈັກຍັນທີໄໝ? ຮູ້ຈັກແຕ່ເປັນຄຣີມໄງ. ອໍ ເປັນຄຣີມ ແຕ່ຍັງ ຄຣີມຍັນທີກໍໜ້າຈະສວຍ ຄວາມສວຍແຫຼະ. ອໍ ສວຍແລ້ວ ເຫັນບໍ່ນີ້? ນັ້ນແຫຼະ ໂຮງບານແຮງສວຍເດ້ ເນາະ. ໂອ້ ເພິ່ນຢູ່ກັບບ່ອນເນາະ ຊິໃຫ້ເພິ່ນສວຍແລ້ວຈັ່ງໃດລະ? ອັນໃດ ອັນໃດບໍ່ງາມກະ ເຮັດເອົາ. ໂອ້ ສະແດງວ່ານ້ອງໂມນີ້ໄປໃຊ້ບໍລິການບ່ອຍຍັງ? ໄປຕະຫຼອດ ໄປຕະຫຼອດ ບໍລິການຕະຫຼອດ ໄປເຊັກຕະຫຼອດ ໄປໃຊ້ບໍລິການຕະຫຼອດ. ຢາກສວຍເໝືອນເຂົາເນາະ. ຈັກເທື່ອໄດ້ມີ ຈັກເທື່ອມີອັນຄົນລວຍໆມາຮັບລ້ຽງແດ່ຕິ. ມີຄົນລວຍໆມາຮັບລ້ຽງເນາະ. ບໍ່ສວຍກໍຕ້ອງເຮັດສວຍເອົາ. ແມ່ນ ເມື່ອຍແຫຼະ ເມື່ອຍແຫຼະ. ຢາກເຮັດງານ ເງິນທຳງານກໍຈະບໍ່ເຫຼືອແຫຼະ. ບໍ່ເຫຼືອແລ້ວ ເອົາໄປແຖວເຮັດໜ້າ ເຮັດໜ້າເບິດ. ສະຫຼຸບອັນວ່າກໍບໍ່ໄດ້ ໜ້າກໍບໍ່ງາມ ໜ້າກໍບໍ່ໄດ້ ອັນຜົວກໍບໍ່ໄດ້ ເງິນເດືອນກໍເບິດ ເງິນກໍເບິດ. ໂອ້ຍ ໄດ້ມາອັນກິນເຂົ້ານຳແມ່ຄືເກົ່າ ແລ້ວມາກິນເຂົ້ານຳແມ່. ໂອ້ຍ ສົງສານເດ້ ຊີວິດສິ້ນຫວັງມາກເລີຍ. ກັບມາກອດແມ່ຄືເກົ່າ. ແມ່ແລ້ວເຫລອ? ແມ່ ບໍ່ດອກ. ເພິ່ນມາເປັນອາທິດ ອາທິດກໍໄປຮັກສາຢູ່ ເນາະ. ໃສ່ເພິ່ນສີດອັນຫຍັງ ສີດຄວາມຜິວ ຄວາມສວຍ ຄວາມງາມເນາະ. ແມ່ນແລ້ວ ໂອ້ຍ ຢາກໄປເດ້ເນາະ. ຂາໃຫຍ່ ນ້ອງອຸ້ມ ຖ້າພີ່ໄປເດ ພີ່ຊິລອງເບິ່ງນະຈັກເທື່ອ. ຄົນລະຄົນແລ້ວນະ. ເອີ ເອີ້ນກໍບໍ່ຂາດແລ້ວເນາະ. ຊິຂາຍ ໄປ ຊິຂາຍນາບໍ່ເນາະ? ອ້າວ ຖ້າຂາຍເຂົ້ານີ້ຄືຊິບໍ່ພໍ ຂາຍເຂົ້ານີ້ໄດ້ແຕ່ອີ່ຫຍັງ? ຄຣີມຫັ້ນແຫຼະ ຄຣີມມັນ ໄດ້ແຕ່ຄຣີມ. ຂາຍເຂົ້າໄດ້ແຕ່ຄຣີມ ຢາກຈະຂາຍໜ້າແລ້ວຊັ້ນນະ. ແມ່ ແມ່ມາແລ້ວບໍ? ນ້ອງອຸ້ມຊິກັບກ່ອນແຫຼະຕິ. ມາເຮັດບັດກັບຫຼາຍມື້ກໍເນາະ ຈອງຕົວ ຫາໄດ້ບໍ່? ພີ່ອຸ້ມຊວນກັບເຄື່ອງບິນນະ ກັບເຄື່ອງບິນອີກຕິ. ໂອ້ ເຄື່ອງບິນກໍຕ້ອງໄປຂຶ້ນຢູ່ຝັ່ງໄທອີກ. ຂຶ້ນຝັ່ງໄທເນາະ ນັ່ງລົດໄປນະຄອນພະນົມຊົ່ວໂມງໜຶ່ງ. 400 ກວ່າບາດ. 400. ເທົ່າໃດນະເຄື່ອງບິນ? ເຄື່ອງບິນນະ 1,900 ແຕ່ເຮົາຕ້ອງນັ່ງຈາກອັນວ່າເຂົ້າມຸກດາຫານ ແລ້ວກໍນັ່ງລົດຕໍ່ໄປນະຄອນພະນົມ 400 ນັ່ງລົດ 400. ໂອ້ ແລ້ວແລ້ວ ຊາດນີ້ ຊາດນີ້ຈະຢ້ານບໍ່ຈັກຮອດສະໜາມບິນຊ້ຳ. ຈະກັບມາອີກໄໝນ້ອງອຸ້ມ? ສິ້ນປີໄມ່ໄດ້ມາ ສິ້ນປີຈະໄປອັງກິດ. ໂອ້ ເພິ່ນວ່າເບື່ອລະ ແລ້ວເພິ່ນຊິໄປອັງກິດ. ເພິ່ນມາຫຼາຍຮອບແລ້ວເນາະ ເພິ່ນມາສອງສາມຮອບແລ້ວບໍ່? ຮອບທີສາມມາເນີ້ຍ ຫຼືຮອບທີສີ່? ຮອບທີສີ່ ຮອບທີສີ່ ໃຊ່ໄໝ? ທີສາມ ທີສາມ ສາມຮອບ. ມັນກໍຕ້ອງມີດີແນ່ແຫຼະວະ ຕ້ອງມາຕັ້ງສາມສີ່ຮອບ ດຽວຈະຕ້ອງມາອີກ. ມາກໍບໍ່ໄດ້ໄປທ່ຽວໃດເນາະ ຢູ່ແຕ່ເຮືອນຊີ້ແຫຼະ. ມາຍາມນີ້ຍິ່ງງຽບເລີຍ ຍາມເຮັດໄຮ່ເຮັດນານະ. ໂອ້ ຍາມນີ້ ມາອີກເນາະ ນ້ອງອຸ້ມຕ້ອງມາອີກເນາະ. ມາຍາມນັ້ນຍັງວ່າພໍໄຄຢູ່ ກິນອັນໝູມາຫຼິ້ນນຳ ກິນເຫຼົ້າກິນເບຍນຳ ມາຍາມນີ້ກໍມີແຕ່ລົດໄຮ່ລົດນາ. ດຽວເຮົາຕ້ອງມາອີກ. ມາບັດໜ້າ ມາຫຼາຍໆຄົນນະ ຈະໄດ້ສະໜຸກ. ນັ້ນນະ ນັ້ນນະ ເຫັນບໍ່ ນ້ອງອຸ້ມ ພູດຈິງໆນະ ນ້ອງອຸ້ມ ຖ້າວ່າໄດ້ຍິນຂ່າວວ່ານ້ອງອຸ້ມຈະມານີ້ ໂອ້ ດີໃຈຢ່າງໃຫຍ່ເລີຍ ໄມ່ຮູ້ເປັນອະໄລ ເດັກນ້ອຍກໍແບບບໍ່ຍອມໄປໃສໄດ້ ແບບວ່າລໍແບບຕ້ອນຮັບເລີຍ. ເອົາລູກ ພີ່ຄົນສວຍມາແລ້ວວ່າ ແຕ່ວ່າຊິຂ້ຽວອີ່ແມ່ຂາຍ ຂ້ຽວອີ່ແມ່ຂາຍນາໄປເຮັດຄວາມສວຍອີກ. ຢາກໄດ້ອີ່ຫຍັງກໍເຮັດເອົາເນາະ ເງິນເຮັດງານ. ກັນຍາ ເພິ່ນກັນຍາ ເພິ່ນກໍຊິສວຍອີກຮອບໜຶ່ງ. ທຳອະໄລ ທຳອະໄລ? ທຳຈະມູກ. ໂອ້ຍ ຍັງໄມ່ທຳນະນີ້ນະ. ຫາຍໃຈໄມ່ອອກ ເຂົາບອກ. ນ້ອງອຸ້ມ ນ້ອງອຸ້ມ ນ້ອງອຸ້ມຍັງບໍ່ໄດ້ເຮັດຕິນະ. ໂອ້ ຂະໜາດຍັງບໍ່ໄດ້ເຮັດເດ້ຫະ ຫາຍໃຈບໍ່ອອກ ຫາຍໃຈບໍ່ອອກ. ຂະໜາດຍັງບໍ່ໄດ້ເຮັດເດ້ ຍັງກວ່າຮອດຄົນບາງຄົນທີ່ເຮັດແລ້ວອີກ. ອັນນີ້ກໍບໍ່ໄດ້ເຮັດເດ້ນີ້. ຮະ? ບິດໄດ້ແລ້ວນີ້. ເຫລອ? ຂອງແທ້ບໍ່? ຂອງແທ້ ຂອງແທ້ ແທ້ຂ້າງໜ້າ ແທ້ຂ້າງໜ້າ ໃສ່ຂ້າງໜ້າເລີຍ. ຄົນມັນຊິສວຍໄປມື້ໜ້າເນາະ. ບໍ່ເປັນຫຍັງດອກ ຂະໜາດນາງງົງນາງງາມຄູ່ມື້ນີ້ ເຂົາເຈົ້າກໍຍັງປອມເອົາເບິດນະ. ໄມ່ມີອະໄລແທ້ສັກຢ່າງ. ຕາຂາວແລ້ວແທ້. ໂອ້ ອັນທີ່ເຂົາເຮັດເປັນຕາສີຊະ. ເອີ ຕາຂາວກໍຖືວ່າແທ້ ຊິປອມໝົດທັງຢ່າງເລີຍ. ແຕ່ອັນທີ່ເຂົາໃສ່ສີຊະ. ອໍ ອັນຄືຄອນແທັກ. ອໍ ໂອ້ຍ ຢ່າເຖາະ ງາມຢູ່ ສະອອນເພິ່ນຢູ່ເນາະ. ໃຊ້ເຈົ້າຊິໄປເຮັດຕິ? ອ້າວ ກໍຍັງວ່າຢູ່ ຖ້າວ່າຊິຢາກໄປເຮັດຢ່າງດຽວກໍຄືເງິນອັນຂາຍນາເທົ່ານັ້ນນະ ຢູ່ບ້ານຊິເອົາເງິນມາແຕ່ໃສ? ສອງສາມຖົງພຸ້ນແຫຼະ ງາມ. ສອງສາມຖົງພຸ້ນ. ສອງສາມຖົງ. ໄມ່ມີຂ້າວກິນ. ຢາກເຮັດບໍ່ໄດ້ດອກ ການອັນເຮັດຈະມູກເນາະ ຈະມູກ ແລ້ວກໍຕາ ຕາ ແລ້ວກໍເຮັດຄາງເນາະ ແລ້ວກໍໜ້າໃສ ມາເຮັດໜ້າໃສນຳ ແລ້ວກໍໄປສີດໂບທັອກນຳ ສີດໜ້າດ້ຽວນຳ ສີດປາກ ແລ້ວກໍສັກຄິ້ວ ຄິ້ວບໍ່ມີເນາະ ແລ້ວກໍໄປກັດຟັນ ບໍ່ຫຼາຍດອກ. ບໍ່ຫຼາຍ ເບິດໜ້າ ເນາະ ບູ ເວົ້າບອກມາເລີຍວ່າເບິດໜ້າ. ຕາຍລະ ນີ້ແຫຼະນາ ເກີດມາງາມພໍກະເທີນນີ້ເນາະ ຕ້ອງໝົດເຍອະ. ທຳຈັນກັນຍາ ທຳຈະມູກ ກີ່ວັນນະ ນ້ອງອຸ້ມ ເຖິງຈະຫາຍ? ໜ້າຈະ 14 ວັນຄ່ະ ຫາຍບວມ. 14 ວັນຫາຍບວມ. ເພິ່ນຢູ່ຄລີນິກຄວາມສວຍຄວາມງາມເນາະ ມັນກະຄືວ່າແຫຼະ ຈັ່ງພໍຈັ່ງ ເພິ່ນກະມາຫຼາຍຄັ້ງແລ້ວ ແຕ່ແມ່ນ້ອງວີກະຍັງບໍ່ໄດ້ຖາມຈັກເທື່ອເນາະ ກະເລີຍມື້ນີ້ ເພິ່ນລະເພິ່ນຊິເມືອມື້ອື່ນມື້ຮື ລະເລີຍຖາມເພິ່ນມື້ນີ້. ມາຫຼາຍຮອບແລ້ວ ແຕ່ໄມ່ໄດ້ຖາມວ່າທຳງານອະໄລອະ. ແມ່ໝົດແລ້ວ. ຫື? ແມ່ໝົດແລ້ວ. ນັ່ງ ນັ່ງໄປແຕ່ງໄປ. ເອື້ອຍໄປ ເອື້ອຍເມືອນະ ເມື່ອຍ ແຕ່ວ່າແຕ່ງນີ້ຍັງບໍ່ຮູ້ວ່າມື້ຊິກັບມື້ໃດ. ຍັງບໍ່ມີກຳນົດ ໂທໄປຫາເຂົາ. ອຸ້ມກັບຄົນດຽວກໍເຫງົາແລ້ວ ແຕ່ວ່າກໍຍັງບໍ່ເຫງົາສ່ຳຄົນຢູ່ດອກ. ຄົນໄປອະ ຄົນຢູ່ນະເຫງົາກວ່າ. ເຫງົາໄໝ? ໄມ່ຮູ້ວ່າວັນໄຫນ ບໍ່ຮູ້ມື້ໃດ. ໂອ້ ກຳນົດເນາະ ເສຍໄປໄດ້ 5,000 ນະ 5,500. ບອກວ່າເຮັດບັດດ່ວນ. ດ່ວນ ແຕ່ກັບ ເງິນກະຈ່າຍໃຫ້ຮຽບຮ້ອຍ. ຈ່າຍແລ້ວ ແຕ່ຍັງໄມ່ຈ່າຍຕັງນະ ເຂົາຈະ ແມ່ນ ຕົວເອງນະຟ້າວຈ່າຍ ເຂົາໃຫ້ຈ່າຍບໍ່ ຄືແນວໃດ? ຈັກນຳພໍ່ ພໍ່ໄປເວົ້າໃຫ້ ແລ້ວຕ້ອງບອກເຂົາວ່າ ຖ້າຢາກໄດ້ຕັງເຍອະຕ້ອງທຳດ່ວນ. ນີ້ກໍດ່ວນນະ ເຍອະໄດ໋. ປົກກະຕິເຂົາເຮັດເທົ່າໃດຊະ? ປົກກະຕິແລ້ວ ຄັນເປັນນາຍໜົງນາຍໜ້າກໍຊິເອົາປະມານອັນ 5-6,000 ເນາະ. ອັນນີ້ໄປເອງ ໄປເອງກໍຍັງເອົານຳ 5,000. ແມ່ນ ແຕ່ກໍຊ້າ ແຕ່ໄປນຳນາຍໜ້າ ນາຍໜ້າກໍເຂົາອອກຄ່າລົດຫຍັງໃຫ້ເບິດເນາະ. ອັນນີ້ໄປກໍໄປເອງ ໄປເອົາກໍໄປເອົາເອງ ເສຍກໍເສຍ 5,000. ຖ້າລະອົດຢູ່ນອນຢູ່ເຮືອນກ່ອນຈັກ 10 ມື້ ສິ້ນເດືອນພໍດີຢູ່ຈັກ. ກຳນົດຍັງບໍ່ຮູ້ 2 ອາທິດກໍຈັກຊິໄດ້ຫຼືບໍ່ ເງິນກະ ເງິນກະຈ່າຍໄປຮຽບຮ້ອຍ ໂທໄປກໍບໍ່ຕິດອີກ. ຕິດແຕ່ບໍ່ຮັບ. ຕິດຫາກແຕ່ບໍ່ຮັບ. ໂອ້ຍ ໄປ ຮູ້ແຫຼະເນາະ ຂອງເຂົາບອກວ່າ ມື້ນັ້ນບອກວ່າເມືອຮອດເຮືອນນະ ຕອນແລງຊິໂທຫາ ແລ້ວກໍງຽບເລີຍ. ງຽບເລີຍ. ກໍມື້ນີ້ກໍເປັນມື້ທີ ຕົວໄປຕັ້ງແຕ່ມື້ວັນຈັນເນາະ. ສາມ ມື້ທີ ສາມ ມື້ນີ້ມື້ທີສາມນະ ມື້ນີ້ກໍວັນພຸດ ໄປວັນຈັນ ມື້ນີ້ວັນພຸດ. ຖ້າລາຍງານວ່າກັບພ້ອມກັນເນາະ ທີນີ້ນ້ອງອຸ້ມເລີຍລໍບໍ່ໄຫວແລ້ວ ກັບກ່ອນ. ເພິ່ນຢຸດ 11 ມື້ໜຶ່ງເນາະ ຖ້າຢຸດເຖິງກໍຊິໄດ້ກັບພ້ອມກັນຢູ່. ເນາະ ໂອ້ ເຮົາກໍບໍ່ແມ່ນຖືກໄລ່ອອກ. ໂອ້ ຮຽນເກັ່ງໆເດີ ດຽວໄດ້ໄປຝາກ ດຽວໄປອຸ້ມໄປຝາກງານໃຫ້ ໄປເປັນແມ່ບ້ານຢູ່ຫັ້ນກໍເອົາລະ ພໍໄດ້ເອົາເງິນອັນເຮັດງານຫັ້ນແຫຼະ ເຮັດຊ່ວຍ. ໂອ້ ຕາ ປູນາດີໃຈແລ້ວພຸ້ນນະ. ບໍ່ມີເງິນເກັບດອກ. ວໍວິ ເນຍ ພີ່ອຸ້ມຢູ່ອັນຄລີນິກເສີມສວຍໄດ້ຫະ ໂຕໃດດຽວແມ່ຊິໄປຝາກໄວ້ນຳພີ່ອຸ້ມ. ເຮີ້ຍ ມານັ່ງ ເບິ່ງໃສ່ຊິເສີມຫຼາຍຢ່າງຢູ່ແລ້ວລູກກະ ຊຸມຊິບໍ່ໄດ້ຝາກຫາເງິນ ກໍຄືຊິໄປຝາກມາໃຫ້ພໍ່ໃຫ້ແມ່ດອກ. ເອີ ຊິໄດ້ແຕ່ເສີຍຄວາມງາມຫັ້ນແຫຼະ ຜູ້ຫຼັງກໍເປຄັບ. ເສີມຊ້າຍແລ້ວກໍງາມຢູ່. ເອີ ເອົາຂາຍແມ່ເຄິ່ງໜຶ່ງ ແລ້ວກໍເອົາໄປຂາຍເຄິ່ງໜຶ່ງ. ແຕ່ອຸ່ນໃຈແທ້ເນາະ ແມ່ເຄິ່ງໜຶ່ງ ໄປໃຊ້ເຄິ່ງໜຶ່ງ. ມາກັບ ມາແຕ່ມື້ວັນທີໃດນະ? 27. 27. 28. ໂອ້ 28 ນະ. ອີຫຍັງ ມື້ອື່ນນະ? ບໍ່ ມື້ວັນສຸກພຸ້ນນະ. ຊິໄປສົ່ງຢູ່ໃສ? ພຸ້ນນະ ຢູ່ຂົວພຸ້ນນະ. ໂອ້ຍ ໄປຄິດເບິ່ງໃນລົດນະ ຕ້ອງໂທລົດອັນນັ້ນມາແມ່ນບໍ່? ຕ້ອງໂທລົດອັນໄອ້ເຊິກມາບໍ່ແຕ່ງ? ເອົາ ມີເງິນບໍ່? ເອົາວັນວ່ານັ່ງຟຣີ. ເອື້ອຍໄດ້ອອກໃຫ້ວະ ໂອ້ ບໍ່ ເອື້ອຍມາແຕ່ທຳງານແຕ່ຫາເງິນຢູ່. ແມ່ ອ້າວ ກໍນ້ອງກໍຢາກໄປສົ່ງຄືກັນເນາະ. ຢູ່ແຕ່ບ້ານກະເບື່ອແລ້ວເນາະ ບໍ່ໄດ້ມາກະບໍ່ໄດ້ໄປທ່ຽວໄປດິດທາງໃດ ມາກະຢູ່ແຕ່ເຮືອນ ຢູ່ແຕ່ເຮືອນ. ພີ່ຍັງດີແລ້ວວ່ານ້ອງອຸ້ມຍັງຢູ່ໄດ້ນີ້. ມາບ້ານເພິ່ນນານຄ່ຳຄືຫຍັງນີ້. ໃຊ່ พี่ชี้ให้ดูไหม แน่เลย จำได้ไหมที่เคยกินอ่ะ ที่บอกว่าจะพาไปกิน จำได้ไหม จำได้ เออ ร้านเดียวกันแน่เลยนะ ຢູ່ໃສ ຢູ່ບ້ານເຮົານີ້? ບໍ່ ຢູ່ໄທ. ອໍ ກະດຽວຢູ່ບ້ານລາວນະ. อยู่บ้านไม่มีบุฟเฟ่ต์นะ ເອີ ให้บุฟเฟ่ต์จะพา ມັນມີຢູ່ແຖວສະຫວັນພີ້ນະເນາະ ໄກ ບຸຟເຟຢູ່ແຖວໃກ້ໆ ຢູ່ແຖວໃກ້ເຈັ້ງບໍ່ໄດ້. ຢາກກິນຫຼາຍບໍ່? ກິນຫຼາຍ ຖາມວ່ານັ້ນນະ ເດັກໆນີ້ນະ. ຖ້າມີຈະພາໄປກິນ ຄິດບໍ່ເດັກນ້ອຍ? ຄິດແຕ່ກະ ຕໍ່ໄປຕອນນັ້ນນະ ຕັ້ງແຕ່ນ້ອງວິນີ້ ສ່ຳນ້ອງແບັງນີ້ ຄິດ 9000 ກີບ. ຖ້າເປັນທີ່ໄທໄມ່ຄິດນະ. ເອົາ ສ່ຳນ້ອງວິວນີ້ບໍ່ໄດ້ຄິດ ສ່ຳນ້ອງວິວນີ້. ແຕ່ດຽວນີ້ມີແຕ່ ມັນມີເໝືອນບຸບເຟ ແຕ່ມັນຕ້ອງຊັ່ງນ້ຳໜັກອະ. ເອົ້າ ມັນເປັນບຸບເຟຈັ່ງໃດ? ມັນບໍ່ແມ່ນບຸບເຟເນາະ. ໄມ່ໃຊ່ບຸບເຟ ມັນຊັ່ງນ້ຳໜັກ ມັນກໍບໍ່ແມ່ນບຸບເຟ. ເອີ ບຸບເຟມັນກໍຄືກິນເຕັມທີ່ເນາະ. ຊິບໍ່ໃຫ້ເຂົາເຈັ້ງໄດ້ຈັ່ງໃດ? ກິນໄດ້ກິນດີ. ບາງຄົນກໍກິນໄດ້ກໍຍັງໄປອ້ວກອອກມາກິນຕໍ່ອີກ. ເຂົາໄມ່ຈຳກັດເວລາເຫຼືອຄະ? ໄມ່ໄດ້ຈຳກັດ. ແຕ່ຂອງເຮົາມີຈຳກັດເວລານະ. ແລ້ວແຕ່ ກໍບໍ່ຮູ້ນະ ເພາະວ່າໄປກິນແຕ່ລະເທື່ອນີ້ ໄປປະມານ 2-3 ຊົ່ວໂມງກໍພາກັນມານະ ບໍ່ໄດ້ໄປຢູ່ເຫິງ. ໄປແຕ່ແບັງນ້ອຍໆພຸ້ນ ເພາະວ່າເຈັ້ງໝົດແຫຼະ. ດຽວມາຮອບໜ້າ ເນາະ ຖືກເລກ ຖືກເລກ ດຽວໄປອອກລົດໃຫຍ່ກ່ອນ. ແມ່ໄປຕອນນັ້ນ ຖືກເລກຫົກໂຕ ສອງຄັນແລ້ວ ລົດວີໂກ້ມັນເຕັມ. ຖືກເລກຫົກໂຕ ໂອ້ຍ ຊື້ໜຶ່ງ ສອງໜຶ່ງ ສອງສີ່ໜຶ່ງ ໃຫ້ເດັກ ໂຕ ເລກຫົກໂຕ ໄປເອົາອອກມາເລີຍ. ສີ່ສີ່ ເອົາມາເລີຍ ເອົາມາ ປ່ອຍມັນ ປ່ອຍມັນ. ຊື້ເລກຖືກ ໂອ້ ສາມໂຕຍັງຍາກເລີຍ. ຢູ່ຖືກຫົກໂຕເດ້. ເອີ ສາຍໂທມາ ຈັກໂທມາຫຍັງ? ໂທມາຫຼິ້ນບໍ່? ດຽວມາຂາຍເຫັດໃຫ້ບໍ່? ໂທຕັງໃຫ້ສາຍເທົ່າໄຫຼ່? ເອົາ ວຽກ ຈະອອກໄປຕະຫຼາດ. ໄປຕະຫຼາດກໍໄປແລ້ວແຫຼະ. ຫາຊື້ຢູ່ຊື້ກິນກ່ອນ. ຢູ່ບ້ານກໍບໍ່ມີຫຍັງ ມີແຕ່ກິນເຫັດ. ເມື່ອຍຕິ ເທດສະການເຫັດບໍ່ນີ້? ຕອນເຊົ້າກໍເຫັດ ຕອນແລງກໍເຫັດ. ເຮັດອະໄລຊະ? ເຫັດໜ້າເປັນເຫັດ. ແມ່ຢາກໄດ້ເຫັດອະໄລນະ? ເຫັດເຜາະ ເຫັດເຜາະທີ່ໂນ່ນນະແພງ. ອໍ ແມ່ນຢູ່ ຊື້ໂລດ. ມີຢູ່ຕະຫຼາດແດງອະ. ນິດດຽວກໍແພງ. ມີຢູ່. ມື້ນັ້ນນ້າຊື້ມາ 100,000 ໄດ້ຫຼາຍເຕີບເດ້. ນີ້ກໍຊື້ຈັກ 200,000 ກໍປານໃດ. ຫິ້ວແຂນກົງ. ເພິ່ນກໍຊິເອົາເມືອບໍ່ລະດອກ ເພິ່ນຂີ່ຍົນເມືອເນາະ. ເພິ່ນຂີ່ ອໍ ຂີ່ຍົນ ເອົາເມືອກໍຢ້ານເດັກນ້ອຍ ມີແຕ່ເຮົາໄດ້ເມືອແຫຼະ ຄ່ອຍເອົາເມືອໃຫ້ເພິ່ນ. ອໍ ເພິ່ນຂີ່ຍົນເມືອຕ້ອງຕິດນ້ຳໜັກບໍ່? ເອີ ຕິດນ້ຳໜັກໄດ້ 7 ໂລ. 7 ໂລຄົນໜຶ່ງ. ກະເປົາກໍ 7 ໂລ. ກະເປົາກໍໜັກເຕີບແລ້ວ. ອໍ ເນາະ ເສຍຄ່າຕົວກໍຕັ້ງບັກແພງ ກໍເອົາຂຶ້ນໄດ້ກໍບໍ່ຫຼາຍ. ຕອນແລກໜູຈອງເຂົ້າໄປມັນ 1,400 ແຕ່ພໍທຳໄປທຳມາ 1,900. ເອົ້າ ຄືຂຶ້ນ? ມັນຂຶ້ນຕາມເວລາ. ຂຶ້ນຕາມເວລາຄ່ະ. ໂອ້ຍ ຖ້າ 6 ໂມງ 2,000 ກວ່າບາດເທົ່ານັ້ນ. ບັດນີ້ໜູຈອງຍັງ? ໜູຈອງໄປແລ້ວຄ່ະ ຈອງເມື່ອວານ. 1,900. 1,900. ຕອນຈັກໂມງ? ໂອນຈ່າຍໄປແລ້ວ ຕອນ 5 ໂມງ. ເມື່ອຕອນນັ້ນຄື 5 ໂມງ 45. ກ່ອນໄອ້ 1,400 ອະ ກີ່ໂມງນະ? 1,400 ປະມານ 4 ໂມງ. 4 ໂມງອະ ຕອນແລກອະ 4 ໂມງນັ້ນ 1,400 ພໍ 5 ໂມງກວ່າກະເພີ່ມ ເພີ່ມ ເພີ່ມຕາມເວລາ. ໂອເຄ ແບບນີ້ແຫຼະ ຄັນເຮົາຢາກ ມັນກະຊັ້ນຊິ ມັນຈະແພງຂຶ້ນ. ກັບໄປແລ້ວກໍຢ່າລືມຄິດຮອດກັນນະ. ກັບມາຫຼິ້ນອີກ ບໍ່ໃຊ່ວ່າໄປແລ້ວຈະງຽບເລີຍເດ້. ຕ້ອງກັບມາຫຼິ້ນອີກເນາະ. ຢາກໃຫ້ກັບມາ. ກັບມາ ກັບມາອີກເນາະ. ເວົ້າວ່າຊິກັບມາ ເວົ້າວ່າດີໃຈນະ ອຸ້ມ ມີ ເຖິງໄມ່ໄດ້ໄປຫຼິ້ນໃນກໍດີໃຈຢູ່ ມາຫຼິ້ນມາຫົວນຳກັນ. ໂອເຄເນາະ ດຽວໄປ ອອກໄປຕະຫຼາດໄປ ນະ ອອກໄປຕະຫຼາດ ເນາະ ຫານັ່ງຫຼິ້ນ ເນາະ. ໂອ້ ໄປແລ້ວ ໄປຫາ ມາກໍບໍ່ໄປທ່ຽວໃສ ພາກັນໄປຫາຍ່າງຕະຫຼາດຫັ້ນແຫຼະ. ໄປ ບິວຕີ້ ອຸ້ມຫຍັງນີ້? ອຸ້ມຂະໜົມມາເນາະພີ່ນ້ອງ ນ້ອງບິວຕີ້ອຸ້ມໄດ້ຂະໜົມມານີ້ເນາະພີ່ນ້ອງເນາະ. ກະຄລິບນີ້ກະປະມານສ່ຳນີ້ກ່ອນເດີພີ່ນ້ອງເນາະ. ແມ່ນ້ອງວິຂໍຕົວລາໄປແລ້ວເນາະ ດຽວພົບພໍ້ກັນໃນຄລິບຕໍ່ໄປເນາະພີ່ນ້ອງເນາະ. ຄລິບນີ້ກະຂໍກ່າວຄຳວ່າສະບາຍດີ ສະບາຍດີເບິດຄູ່ທຸກຄົນເດີ. ບິວຕີ້ ສະບາຍດີປ້າລຸງກ່ອນ. ດຽວຈະພົບພໍ້ກັບນ້ອງບິວຕີ້ແຂ້ວຫຽນອີກເດີ. ໃຊ້ບາຍບາຍກ່ອນນະ. ເນື້ອເປື້ອນແຮງອະດີ ມຸມເມົາອະດີ ອັນນີ້ ຕຶກແທ້ບິວຕີ້ນີ້.